ပြုနိုင်ခဲ့တဲ့ဒါနဆိုတာကဒုက္ခရဒါနဒုက္ခရဆိုတဲ့စကားလုံးကအနိစ္စဆုံးဘုန်းကြီးတို့ပြိတ္တဒုက္ခရစိယာဆိုတဲ့ဒီမှာကြားဘူးလိမ့်မယ်ဘုရားလောင်းတော်ပါရမီတွေဖြည့်တဲ့အခါဖြည့်ကျင့်တဲ့ကုသိုလ်ကောင်းမှုတွေကိုဒုက္ခရစရိယာကျင့်နိုင်ခဲ့တဲ့ကျင့်ခုဓမ္မပြောမှကဒီနေ့ပြောနေတာကဒုက္ခရဒါနပြုနိုင်ခဲ့တဲ့ဒါနပေါ့ဒါနကောင်းမှုပြုကြတယ်ဒါနကောင်းမှုတွေလူတိုင်းလူလူမရှိဘူးလားဆိုလို့ရှိရင်ရှိကြပါတယ်အဲ့လိုရှိပင်ရှိတော်လည်းပဲမှတ်တမ်းတင်လောက်တဲ့ဒုက္ခရဒါနမျိုးတကယ်ကိုခက်ခက်ခဲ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 ရင်းရင်းနဲ့လူတန်းပြစ်တဲ့ဒါနမျိုးကြတော့ဘုန်းကြီးတို့ပြိတ္တိုက်နေသွားတယ်ဒုက္ခဒါနမဟာဒါနတာမညဒါနလို့ဒါနတစုမှာဒီ3ခုတွဲပြီးတော့ဖော်ပြတဲ့ဒါနမျိုးစားတွေမှာဘုန်းကြီးကြည့်လိုက်တဲ့အခါဒုက္ခဒါနဆိုတာသိခင်းရင်မဟာဒါနဆိုတာကအလွန်အလွန်ကိုများပြားတဲ့အလိုမဟာဒါနစံချိန်တင်တာကတော့တိရိဒ္ဓမသောကမင်းကြီးပေါ့ရေတွင်းပေါင်း8400ရေကမ်းပေါင်း8400ဇေဒီပထိုးပေါင်း8400ကျန်းစာပိဋကတ်တွေ8400စသည်ဖြင့်သူလူတဲ့ဒါနနောက်ပိုင်းသူတွေသူ့မမှီလောက်အောင်များပြားလို့မဟာဒါနလို့ခေါ်တယ်နတကကောသလမင်းကြီးနဲ့တိုင်းသူပြည်သားတွေအပြိုင်အဆိုင်လှူကြတဲ့ပွဲအရှင်မင်းနဲ့တိုင်းသူပြည်သားတွေကဘာပြိုင်ကြလဲဆိုလို့ရှိရင်အလှပြိုင်ညသူတက်တာအောင်သူတက်တာအောင်ပြင်ရလဲတိုင်းသူပြည်သားတွေတက်တာအောင်ကြိုးစားပြီးတော့လှူတယ်တိုင်းသူပြည်သားတွေကလည်းပဲဘရင်ထက်တာအောင်ကြိုးစားပြီးတော့လှူတယ်အဲ့ဒီဒါနအဲ့မှာအကြီးအကျယ်လှူတဲ့လူများကလည်းမဟာဒါနတွေပါဝင်တယ်။သာမဉ္ဇဒါနဆိုတာကသိထူးထူးခြားခြားမဟုတ်တဲ့လူမျိုးပါ။ထူးခြားမဟုတ်ဘူးဆိုတာဒီတာမန်လူရုပ်လူစင်လူပဲပစ္စည်းကလည်းသိများပြားထူးခြားတယ်လို့ပြောလို့မရဘူး။သူ့လူကလည်းပဲသိကိုခက်ခဲတယ်လို့မဆိုနိုင်ဘူး။တာမန်ဖြစ်တဲ့လူမျိုးကတာမင်ညာဒါနခုဒုက္ခရဒါနမှာဘုန်းကြီးတို့တွေ့ရတာဘာကြောင့်ဒုက္ခရဒါနဖြစ်သွားတယ်လဲဆိုတော့တုံယုံတန်ယုံလူတွေတုံယုံတန်ယုံစေတနာတုံယုံတန်ယုံတရားတရားနဲ့မလှူနိုင်လို့မလှူတော့လူကြတယ်ဆိုတဲ့အခါမှာများသောအဖြစ်လူကြတာကိုတတ်နိုင်တဲ့အတိုင်းတာဖြစ်နိုင်တဲ့အတိုင်းတာကိုပဲရည်ညွှန်းပိုင်းခြားပြီးတော့လူတန်းညာမနိုင်ရင်ကမနိုင်ဝန်ထမ်းပြီးတော့လူရတယ်ဆိုတာတော်တော်ကြီးနဲပါလေပေါ့ပေါ့ပါပါနဲ့တက်တက်သားသားလူနိုင်လောက်တဲ့ပမာဏနှိုင်းချိန်ပြီးတော့လူကြတာများတယ်အဲ့ဒီဒုက္ခဒါနမှတ်တမ်းဝင်တဲ့လူဒါနတစ်ခုကတီဟိုခိခါပေါ့တီဟိုခိဆိုတာတီဟိုမှာသရီလင်္ကာမှာသာသနာတိတ်ထွန်းကားတဲ့အချိန်ခါကာလမဟာကာမယွာကထင်းရောက်စားတဲ့ဓာရုပန္တိကတိတ်တာတဲ့တော်ရတဲ့ထင်းခွေထင်းရောက်ပြီးတော့သံဝေးဝမ်းကြောင်းပြည့်တဲ့ဇနီးမောင်နှံနှစ်ယောက်သူတို့နှစ်ယောက်မှာမျိုးသားဖြစ်တဲ့သူကမျိုးသမီးကိုတိုင်မဲနေငါတို့အသက်ရှင်ရတာနှိပ်ကြလိုက်တာတို့လူသားလာဖြစ်တယ်လူတန်းစီလည်းမနေရဘူးလူနဲ့သူနဲ့တူအောင်လို့မဟုတ်မစားရဘူးသူအသက်ရှင်ရတာအလွန်တရာအောက်တန်းကြတာပဲနှိမ့်ကြတာပဲအဲ့ဒီလိုဖြစ်နေတာဟာတခြားကြောင့်မဟုတ်ဘူးဒါနကောင်းမှုနေခဲ့လို့ပဲသူကလည်းဘုန်းကြီးတို့ပြိတ္တရဲ့တော့အလုဒါနမစွမ်းနိုင်တော့မတတ်နိုင်တော့လည်းပဲတရားဓမ္မနာယူခြင်းတော့အားနေဖို့မရဘူးညမြတ်စွာဘုရားတရားဟောမေဘုရားရှင်ကိုယ်တော်မြတ်ကြီးရဲ့တရားဓမ္မတွေကိုတန်ခါတော်ရှင်မြတ်တရားတစ်ဆင့်ပြန်ဟောမယ်။ခ
ตยาดิดิโอเคยอดเดดิบอินโดตยาดิอ่ะนี่ลำหูอากงยาโรเช่นคุยยองซานนี่เดดารุปันดิกะติตาตุปัญญาสิ่งเย่เมื่อดิเนจันนี่ตะเลสุนากุตุโกไรติเดปัจจุบันนี่โรดานะอันเนกิโลยาซาบิยาเชงกุรามยาจิกะ อเมริกาวัวทากาอเมริกาแบบยาลูดานยินดีจูมยาเดลูกข้อจ้าเกิดอะไรสิเดนิบัตตาดานะอเมริกาวัวทากาลูเดลูดีจูมยาเดลูโบราณยาสวาข้อจ้าเกิดเดียดมาดีสิเนโดเชื่อมาเยเดอเมริกามาลูนัยนาดาวมากาดูดีลาบีลาเกวเนไดเนไดมา ลาบีนี่ได้ลาเกวนี่ได้มาสวนลุยยัยเก่าเมลุได้เมเน่ตาปุ่มมาบ่ลาบีสวนลาเกวสวนนี่เนี่ยลุนัยเอาสุดอ่ะสันนิษฐานเลยเว้ยเจนัตตบดูเลยเส้นเย่ๆของของป้าบ้าตัวรู้สีดาลีดีสุดเอาไม่รอดปุ่มมันสวนเราเนี่ย ลาบินิสวนเราเนี่ยลาเกวินิสวนเราดังนั้นชิมยาดีอันเดียตัวเองก็ส่งงานนอกจ้าเร่ทายไม่รู้ตอนนั้นทุ่งการีขี้ขาจีนูเร่ดูดันเนี่ยดูดีอารมณ์มีฮัตยาเร่เชิงขังการลาสุรอสิ่งที่ทำยาดูเร่ดีส่วนดียาฮัตดังการีเนตเตอร์ลาออกก็มองยิ้มชีบุบ ตัวที่ยังซาเดสิ่งใดเรียนรู้ได้สว่าขนมขันมาเลยขันวิเลยค่ะกูรู้เรื่องเดียวมันละมันกันยาวเดียวกันจ้ารู้ไอ้ส่งส่งเปียดไว้เจ้าที่มีอยู่ตัวมาพงบิ้งเอ้ากูดีเรียนมียังกะตีมีเนี่ยตัวรู้ได้จ้าตัวเราจีน่าอาญาไปรอกกัดเชื่อจุดสุดยอดไปรอรู้ได้ด่า ลูกคนนี้บอกกูเนี่ยตัวเราข้ามมาเรียบีเลยข้าจ้ารอต้องสั่งเจียต้องสวยเจียมาพิบูสุดรอไปโนบริได้สิมาเก่าเสียรอมาพิบูละแกตัวกูกูกูรู้ละมาต้องมุ่งสั่งไล่เด็กเจี๊ยไล่เด็กสุดลุ่ยสิสิเก่ามาสิมาเก่าเนาะถ้ารู้ปัญญาติดตาดูอะสิมาเก่ามาพิบู อามางาลูเรสุนางาลูดันไลบีส่วนเองก็ลูดานาพี่มีเอาตัวบีเอาเมียนตัวบีแต่แกจะก็ลูไลเดียบีสิอะลูกันบอกกูเลทเทียเอาตัวเองกูเนี่ยใช่เนี่ยละกูเสียมาเก่าสระวันนี้บริษัทกูไปเนี่ยกูใช่เนี่ยไปเทียนี่จ้าลูกูลูไลเดียส่วนอามาเลยแกจะลูเสียประตูไปลูกันบอกกูเลยมาไปนัวละ กูรู้ไรเดียบีสิรู้ดันบีบีสโลชีรู้กันบอกกูเลยมาไปอยู่ละแกตัวทบจ้าตรงนี้เลยตรงเมษาจีนเลยสามเอตรงเจียมาเลยตรงเมษาเจียมาเลยสามเอรู้กันบอกกูสิแตงจ้าสิมังกุยพันดีกุยสองยอดรู้กันกุยมีชีวิตละแกกูสิมาเก่าสระว่าพี่ลูกกูเนี่ยใช่เนี่ยลูกละไม่ใช่ไม่ได้สิมาเก่าพี่เนี่ยจ้า เนาะแต่แกลูบีตัวบีสโลชีนจีนนั่นเลยอะรู้มั้งงั้นลูดานะเอาเมียนว่าบีที่ตัวมีอุปยับยับตาตาท่านไหนเนี่ยตัวโตใช่จังลูเร่จังลูเร่ลูเชียนี่อะไรอาทิตย์จังลูดานะลูดานะเราเข้าเดบบ่ได้ไหมที่จังกูไปดีล่ะที่ส่วนลูดานะมันได้ไหมลูที่ส่วนกูเนี่ยใช่ดีล่ะที่เต็งงั้นงั้นลูดานะ ลูดอนลูเดบ่ลูบีลูเชียที่ลูเวบีซีดีประตูเว็บไปลูกันปกุนะไปเนื้อประตูไปผู้ดารุบันดีกาติดตาดูสนิมหนังกับผู้ดูตามเนื้อตลอดลูดานไลเดสวางกุตังอารอชิมยาดีมาพงบีบูลูกันงามมีกุยามาส่งเปียตัวเดลุตีเลตีเดมีเลมีเนจ้าเลจ้าเมบ่ ถ้าไม่ใช่มาเก่ามาพิจารณาเราเสียลูก
Sai tai nya ma lu nai lo. Alungan pogo de ye sai na lo go yu chong nai ne lu we pisi de ma lu nai lo. Son pye twa da be. Ti ro ba lo lo yin kaung ma le. Alungan pogo de sai tai cha aung lu nai mo. Jina aya ne da de lu we pisi de lu nai mo so da le nga ro ma ma pye ma song pye ne ja de. เสียหมดดีนี่จ้ะเด้ตุหลูจินไล่ตาตะนี้มองนั้น2หยกได้มั้ยแล้วสงสนี้เด้อ่ะจําไปตุไม่เสียบ่ผู้เด้ตุมาตะมี้เดียวชื่ออะนี่ตะมี้เลโกปองหนันท้ามั้ยอธิคิดหลบเยอะลงชื่อเนาะสบอยู่ไว้တော့อลุอัธาไล่เด้บ่บ่ลောက်ยะเลยสู้ นัวมะตะกองนุซ้านนัวมะตะกองเวไล่ตะมี้เลี้ยงก็ไอ้มาอปองท้าดิสร้าพ่อพี่น้องปริตัยไอ้ไข้ขาล่ะเว้ยไอ้บ่ผิดไอ้ศีลเนี่ยสิทธิ์ตั้งจะไข้มั้ยบ่ไข้จะน่ะไข้มั้ยมีบ่าดิเปาะกวนสิเด้ล่ะเปาะกวนไม่สิดอกตัวตัวบลูเนเน่บลูซ้าๆสุดะตะบอမျိုးเว้ย သူစနေကြတော့ရမယ်အဲ့ဒီစနေကြကိုနှုတ်စားနမလေးတကောင်ဝဲကံအားလျော်စွာနမလေးရလေးပဲအထွက်ကောင်းနှုတ်တို့အများကြီးရတန်ခါတော်ရှင်မြတ်တို့ကိုစီဦးထောပန်းနုတန်းနေချက်ပြုတ်ကလူတန်းမာရင်စိတ်တညအားရပါရကောင်းဆုံးအမျက်ဆုံးဖြစ်တဲ့ပဏိတဘောဇင်းတဲ့ ตะยะหตังกาฤณิเนตะเตซ้นบ่ซินหลุดั้นละยะรอตังกาโรชินญัตติยะผ่องเปี้ยจะเดต้งส่องจะเดบ่ดาวอเมียเดคามาจีหนัดตวายเอยินน้องกะไอ้หลุไม่หลุนายหลุตรุมาเสิมะก้าวนี่ผิดเนจะอะกุรอหลุดั้นกวนยะหลุจีหนัดอายะไดแมตะเผ็ดกะตะมี้เลโหนอกงวยบองท้าไปรอตะมะไอ้ปู่ท้า ပြန်ရွေးရအောင်မေထင်းရောင်းချတဲ့ဒိဋ္ဌကရွှေသွားပြီးတော့အလုတ်လုတ်6လကြာတော့မှစုဆောင်လို့ရတာအဲ့ဒီ12ကြာရခဲ့တော့သူစုဆောင်ပြီးတော့ချစ်ချုပ်ပြီးတော့စုဆောင်လာခဲ့တာဘယ်လောက်ကြာ6လကြာခဲ့ရွေးလို့ရပြီလိုအပ်တဲ့ငွေကြေးပမာဏရပြီဆိုပြီးတော့ပြန်လာ ยาหันตะบ้านเนี่ยตั้วส่งยันต่อแล้วขี้ตั้วตัวก็แล้วขี้ตั้วบ่อ๋อตังกาเราชิมแยกติผู้ตุยะเคยเตียนาบ่เคยยินเนี่ยอตุตั้วเมอตุลาเมဆိုပြီးတော့ကိုရဝဆကပိယပြုရင်းเนี่ยเนาะยันตะบ้านเนี่ยอตุลาเตียแล้วนาบ่เตียสกาดิแล้วเมี้ยนบ่ดีโลลายင်းเนี่ยဘုန်းကြီးတို့ပြိတ္တကြီးအချိန်ကဆွမ်းဖုံးပေးတဲ့အချိန်ကိုရောက်လာ သူခྱི་သွားရင်လည်းစေတနိုင်း17နိုင်ရောက်တော့ကေတလန်းလုံးစွမ်းခံစရာအိမ်လည်းမရှိဘူးဆွမ်းလောင်းတဲ့သူလည်းမရှိဘူးသူလူလာနေတာဆိုတော့သူကသိဟာဒီတိုင်းသာဆိုလို့ရှိရင်တော့တရားတော်ဒီနေ့ဆွမ်းမဖုံးပေးရဘူးစွမ်းခက်ခဲတော့ဖြစ်တော်မှာပဲလို့စိတ်ပူနေတဲ့အချိန်ကမှာတော်တယ်လူတယောက်ကတော်တက်လာ ထမင်းတုတ်လေးတထုတ်ပါအားဟန်ကြတာပဲသူစီကထမင်းတုတ်ဝေယူပြီးတော့အရှင်မြတ်ကိုဆွမ်းလှူဒန်းရင်ဖြစ်သွားရင်းလာရင်းနဲ့ကုသိုလ်ရပြီကုသိုလ်ရဖို့စဉ်းစားနေတဲ့သူဆိုတော့ဒီထမင်းတုတ်လေးဝယ်မယ်လို့သွားဝယ်တော့သွားတဲ့သူကလည်းပဲသူစီကထမင်းတုတ်လာဝယ်တော့ဈေးတင်ထားတယ်ထမင်းတုတ်လေးရောက်မှာ ဘလောက်ပေးမလဲအားတစ်ချက်ပေးမယ်အမတန်တစဆစီးပြီးမှတကယ်ဆိုလို့ရှိရင်ဆယ်ပြားလောက်တန်းကျင်တမ်းတမတ်ငမ်းမှုလောက်တန်းကျင်တမ်းပဲပေါ့အခုဘလောက်ပေးတစ်ချက်ပေးပါတစ်ချက်ပေးမယ်ပေါ့လူကျင်နှုံးလို့ဈေးမြင့်ပြီးတော့ဝယ်တဲ့ခါမှာလူကျင်မှန်းသိတော့ရောင်းတဲ့သူကဘုန်းကြီးတို့ပြိတ္တကြီးမရောင်းပေးဘူးအမရောင်းနိုင်ဘူးတစ်ချက်နဲ့ တကြက်နဲ့မရောက်နိုင်ရင်နှစ်ကြက်နဲ့ရောင်းပေးပါ
จ้าล่ะแต่มุทเมตตุนะจักกะบลุมะมะจังดิสันนะจักยาเอานามะตุปะนะละสุเกยะ6ละสุเกยะหมายลุติยาลงอะลุลุปองหนานมิรอทาระรามะปะนะจักเปยะกุทเมตตุกุนะจักไปละเราไม่ยอมดิลุติยะโลภะตะคาริจักลุชิยะบะละจောက်เสียกองเนี่ยตุเมียดุขะยอกนี่ไปสู่ขุนยะได้อยู่เลย โกเจมสานาเดลุตภาวะบ่ลุเสียไอ้บ่ถ้าชี้ได้อ่ะชี้ได้คิดเสร็จๆเลยชี้มาเว้ยทีนี้ตันเอาเลยเว้ยพ่อพี่น้องปริตตะไม่ชี้หูล่ะหนองเลยชี้ออกมาเว้ยไอ้ห่าเจ้าดุริยะกวยปยาตัวดิก้องเนี่ยตูเนี่ยไม่ก้องเนี่ยตูกวยปยาตัวล่ะฉีกังก็เสิกเว้ยเนาะก้องเนี่ยเสิกก้องเนี่ยเสิกเสิกก้องเสียตนาก้องสนาก็เตียะตมะเนี่ยที่ตุ่ยนี้ษัตเตตูริมามา สิกก้องสิกนาก้องอ่ะฉิไหนนี่ตะเกซุโลชิยสิกก้องชิยเอ้ตัวหลูจินล้นลุเวณีตางาปี้ไล่เมย์สุบิรอปี้เลยผิดถาปี้ล่ะเอ้ตะเมียอาเนเจกกูผิเน้นบ่น่ะจั่นเนี่ยเลยไม่ยอมโหเลยไม่ยอมยาเวมะสุรต้องจั่นเนี่ยเวไม่ยอมดีลีจะปี้เลยไม่ยอมงาจะปี้เลยไม่ยอม นั่งตู้มาเปล่าป่ะงาสนจะไปว่าไหมดีทำไมต้องยาวมาเชียร์เลยสี่สี่ยี่สี่ยี่ยี่เนี่ยเว้ยสัตว์นายจะสัตว์นายคุยนี่ผมมาเห็นตัวสมบูรณ์ไปอย่างเดียวเชื่อมาเลยเว้ยว่าเสียไม่ใช่หรอสมบูรณ์ไปอย่างบุไม่ติดใจดีทำไมต้องเรียมาไม่รู้อะไรเชียร์เชื่อมาเลยสมบูรณ์ไปเลยมาไม่หกสัตว์จะไปยาวล่าสุดหรอ ไม่ยอมเนี่ยต้องน้องบัมมันเนี่ยแกดีทำไมต้องว่างาสาบุเลยมุบบางงาต้มบุเลยมุบบางงามาปาราเลยดีสันนจักกูเมย์ถ้าจะปูวิโดปีเสียเลยไม่ชิวเนาะตั้งงาดอกตะบะขยี้ตัวนี่เลยยันดอกตะบะสวนลูจินโลสวนลองจินโลบ้างสันนจักไปทาวิโดยอมไปบ้างสุดออกมาต้องน้องบัมมันเนี่ยเวม้า แกปูไม่ยากไหนมันตีมาหัวบาลเอาเลยยอมไปเลยทำไมจะทบเราได้แกสนใจแต่ทำไมดูบาลเอาดงยังหันดูกูสักกันหลุดได้ทำไมนักแกดีสนใจดีพ่อหนุ่มปริตาเย่ติดตาสู้ร้องชี้ชูไปดอกชาวลาดได้งักขันเป็นมันกันเสียขันลูกไก่ ชาวพุทธสุสานลาดาดีลูโบล่ะแต่ไม่ยุ่ยโบล่ะแกแต่ไม่ยุ่ยโบคุบาลเอาเลยลูนายโบรวยล่ะเนาะที่มาตรีท้าจีลูนายโบแค่ดาวกูทุกข์กระลาลูโยเจน่าลูโบสุดาลูเรศุดาพ่อหนุ่มปริตาจีกูตระหนี้อะกูตั้งใจบ่ลูเรศุดาตระหนี้อะเลยชีมาจีโนเซเด ชิมาลูนายเล่าเดปิสิวตุตั้งแต่ประมาณนั้นก็เลยชิมาลูโลยาเลยกูจีโนเดลูจินซิชิเดลูนายเดปิสิวตุไม่ใช่หรอกตานาพิเอล่ะเป็นต้องส่งมาพิมพ์เชียวลูเมสุบิดอกกูชิฮาลาเดสันนจักกูทำไมโนตัวเวชิมยากกูกัดเกิดชิมยากกันเลยอาณาเดบ่แต่ก็เด ก็ตัวนี้เอาก็ขยี้ตัวตัวตัวละจ้าละอาโกลุมสาบาวุเรมีแต่เวสาบาสุบิดอกเปลี่ยนส่วนอาเชมพิยาไม่ส่งมาเนี่ยพิยาตบิดอกเด็กก็ยิ้มจีบเอาเกิดสามสิบเอาแล้วดีทำไมเด็กตีเตี้ยวสาดาชีเด็ดด้วยอาเชมพิยาไปลงเล่าอ่างพงบีบาปีสูงเอาพงบีบาสุบิดอกติดตาบ้ามาสาเวเนโก ดูไล่ตัวนี้มาสาวุลาสุดหรอสานี่นะเว้ยตัวนี้เป็นมันนี่หรอสาเจนนะเว้ยงักขันไปหรอดูไล่ซ้อมบงบีบีได้กามาดูได้กว่าเสพไปหรอขยี้ตัวจะขยี้เสจจะไอ้หรอจู่จังนี่เปลี่ยนส่วนนี้เนี่ยเสียงมันก็ตีตัวเลยดิฉันจะแต่ทำไมเราดูได้ดีกว่าดี ฉันน่ะลูดูดามหู้พี่ส่งลูดูดามหู้
ตั้งนายล้นลดลูนีดามหูบุตุตมียุยบุชาวลาชีบีตุมยาเอมาอันหันหาเดตมีเนาะใครเสียคันยาเดตมียังขอบุยังยุยบุอันที่ตมีเล่เล่เอาไม่บิดรียาบิล้วนบิบอตนาเลตนาหนีเอตุยังขอไม่ยังยุยไม่รู้สู้ลาเดงวยจีเนลูลายาเดส่วน ลูนายเงี้ยเด็ดดูกระนั้นฐานะลูกชิมยากาตัวเบาพับโยโย่ที่จะงานที่งานเยจิสุเชียมเชนเนบีตัวเยจิสุที่ยากุติโตอาชีงานดีจิสุสายามีลูกันบอกกูลูเชียเยจิสุที่ยากุนาเลเรที่เนียมาเล่พ่อหนุ่มปริตติ ยันตังอะไรลูเชนเนลูนั้นยังไม่ใช่หรอกลูเชนเนลูกันยกอีบอกกูเรียนเลยเวตันนี้ตัวจิลูเชนพ่อหนุ่มลูเชนเนลูนั้นเนี่ยอายุสั้นนิสั้นชั่วโมงสั้นดีพงศ์เป็นต้นสาวไปหรอตียาจีอะไรสุดหรอลูเชนเนี่ยจิซูไม่ใช่หรอกจิซูตียาเชนได้ตั้งกับจิซูตียากูนาเลย จิโรตระที่อาจจะเล่าดาวมีมีสิ่งเจริญสิ่งนี้สิ่งนั้นเนี่ยปีกันลูดานเนี่ยได้ยังก้าตัวกระดานนักเขียนเนี่ยลูดานักกบจุดได้ยังก้าตัวจิซูโกซาโตอาชีงานดีแต่ยาดมาจูซาจิมาโตเมเชี่ยมีก้าตัวเจ้าหนีที่ฮันจีนี่เลยเชี่ยมี ไว้หนูจะชันนิลันเนี่ยเปียบีรอจิสุสัตย์เสียสิล่ะไปรู้จิสุสามีแต่ยาจิงอ่ะจิสุสามีก็คุยในอุจเนียเลยแต่การกรรมารีจิสุไปรู้ยันสัตย์แต่ยาจิมีรอจิสุสามมาไปยกอีเดียเลยลูชินียจิสุไปรู้สัตย์แต่ยาจิมีรอจิสุสาม เช่นใดนั้นดีใดนั้นจำได้ก็ยอดเด็ดจริงเนี่ยทั้งยี่ยาบีได้จริงอาการล่างสังอาดีอายุจีจีอายุขังกันเตรียมมายาดีสมยาทั้งยากะมาทารอบุเตรียมมายาไม่เชื่อเจ้าเมลุเตรียมยาเด็ดที่ก็เจ้าเมลุจูซาบันซาจีจำพวามยาอาตุไลดาเด็กคนนี้ปี พม่ามาสามพม่ามาต่อไทยยังก็ต้องมาทำเป็นเนี่ยเจ้าไรดอกปัญญาจ่าคนนี้ได้ในจีนจะพวามีอาตุโลนันเนโมต้องเลี้ยงเด็กจีนกามาปฏิทินบิดาลีบานเนี่ยดังว่ายังหาพิเดปฏิบัติว่าเก็บพ่อหนูยกอีกอาเมจ้าอยู่ละอาจารย์ลุชิเอ็ดเลือดดีเลือดเยอะไหม เนาะกูเช่นได้แต่ไม่รู้จริงว่าไทยยังก็อยู่จริงจริงอยู่จริงจริงอยู่ข้างกันแกไทยยังไม่ทราบหรอกจริงจริงจริงเลยจริงเลยจริงปัญญาจริงอะไรตัวยากคนนี้ไม่จริงมาเนี่ยที่ยังเราไปจริงจริงทำอ่ะเนาะ ไปยกอีเดียรู้ก็สโลชินะแต่ยังเราจริงจริงนะกูดีเชียร์ทราบไปแล้วมันได้เพียงอ่ะยันได้ที่ไทยอ่ะมาท่าท่าเสียรู้ดีละว่าเช่นได้ตาบามาละมาบ่พงวิวส่งเลยมาพงยีเลยมาต่อยีเลยมาชูไปยกอีเดียส่งเลยพงวิวยีเลยต่อยีเลยชูไปวิววัวซาเลยเล่ลาบีก็พาดูดีเชื่อมไปรู้ดอก เราคุยนิพิทามัยเช่นได้ตาลูปฏิทามิดาปัตตาลีบานเนี่ยตะวันยานาพิชิเอ้ยได้หน้าจูซาบิโรจีปัญญาจึงใครมันจึงใครเหมาคนนี้ปัญญาจึงใครเกิดดีเชียร์นี่มันได้เพียงการดีเชียร์เราที่จีนอุตบาร์ปิ้วในเกเรตานะเราพูดอิสุโลจีนะลูเชียร์เลยเว ถ้าเกิดกูพิวนั่งเกเรอลูดานะกูพิวดิอลูกันบอกกูเบิกอะไรไปถ้าเกิดพิวนั่งเกเร
ြင့်ကြံမှုကိုပြုတယ်နှစ်ဦးနှစ်ဖက်လုံးကြည့်အလူရှင်နဲ့အလူကံခဲ့ဒါဘိတော့ဘယ်နေရာမှာကြည့်ကြည့်အလူရှင်နဲ့အလူကံဆိုတာနေရာတိုင်းမရှိဘူးလားခဲ့ဒီမှာလဲခုနှစ်ရက်လုံးလုံးကလူရှင်တွေလူတန်းမှုနဲ့ရက်တီးပြီးတော့တရားကျင့်ကြတယ်အလူခံယူတဲ့သူတွေယောဂီတွေကအလူခံပေါ့ခဲ့ယောဂီတွေကလည်းတစ်ခါပြန်ပြီးတော့အယုံစနေစွမ်းစသည်ဖြစ်ချိုးပွဲအယုံစသည်ဖြစ်လူတန်းတာတွေမရှိဘူးလားခဲ့ကိုကအလူရှင်လည်းဖြစ်တယ်အလူခံလည်းဖြစ်တယ်ဟောဒီမှာအလူရှင်တွေကလည်းပဲကျင့်ကြံပွားများအထုတ်တော့ကိုလည်းပဲအလူရှင်ကိုလည်းပဲလူခံမဖြစ်ဘူးလားကဲပူတော့မှအကျိုးကြီးအောင်မယ်အရှင်ဒိဋ္ဌသည်ကြိုကြိုဆာဆာနဲ့ကြင်ကြံပွားများအထုတ်ပါလေခொနှစ်ရက်တိုင်တိုင်ကြင်ကြံပွားများအထုတ်တော့ပဋိသင်္ဗိဒာ၄ပါးနဲ့တကွရန်တာဖြစ်ပြီဒါပေမဲ့ခန္ဓာကိုယ်ကသိပ်ပင်ပန်းပြီးတော့နွမ်းနယ်နေပြီအထုတ်ရတာကြိုးစားတာဣရိယာပုဒ္ဓမမပြောင်းအစာတော်မှမစားရေတော်မှမတော့ဆိုတော့ဒီခန္ဓာကြီးကမခံနိုင်တော့ယန္တာဖြစ်တဲ့ချိန်သူတက်တန်းကိုသူကြည့်တယ်အသက်ရှင်အောင်မလားပေါ့အသက်ရှင်အောင်မလားလို့ကြည့်တဲ့အခါမှာမရှင်းနိုင်တော့ဒီရုပ်ခန္ဓာကိုယ်ကြီးကပျက်စီးနေပင်ပန်းနေမကြာခင်ချိန်ကကာလအတွင်းမှာပရိနိဗ္ဗာန်ဆံလိုက်မယ်နိုင်ပိုင်းတွင်းမှာပရိနိဗ္ဗာန်ဆံမယ်လို့သိတဲ့ချိန်ကမှကြောင်းတိုက်ထဲရှိတဲ့တန်ခါးတွေအလုံးကိုစုဝေးစေပါလေ။တန်ခါးတွေအလုံးကစုဝေးရောက်ရှိလာ။ဘာကိစ္စလဲ။တန်ခါးတွေအလုံးဘသူစုခိုင်းတာလဲဆိုတော့တပြည့်တော်ပါ။အာရှင်ဒိဋ္ဌဘာကိစ္စနဲ့တန်ခါးတွေစုဝေးရတာလဲဆိုတော့အရှင်ဘုရားတို့ကိုတဲ့တပြည့်တော်ချောင်းထားခြင်းလို့ပါ။မဉ္ဇဉ်ဖို့ဉာဏ်နဲ့ပတ်သက်ပြီးစိတ်ထဲမှာတန်တရားရှိရင်မတရားဖို့တရားနဲ့ဆက်ဆက်ကတိလို့သမျှသည်ရှိရင်တပည့်တော်ကိုအလိုရှိတိုင်းမေးမြန်းနိုင်ပါ रे တန်တရားကင်းတဲ့အထိစိတ်တရှင်တဲ့အထိနိဗ္ဗာန်မြတ်ပြုခြင်းလို့ဖြည့်ရှင်းပြခြင်းလို့အရှင်ဘုရားတို့ကိုတပည့်တော်စုဝေးစီတာပါလို့လျှောက်ထားတောင်းပန်တဲ့ခြင်းခါမှာအလုံးကတိပြီရှင်ဒိဋ္ဌဘာဖြစ်နေပြီလဲညာနာဖြစ်နေပြီအဲ့ဒီပရိသတ်ရှားတဲ့မှာမေးစရာရှိတာမင်းမြန်ဘယ်သူမှမေးစရာမရှိရှင်ဒိဋ္ဌအကျိုးအကြောင်းလျှောက်ထားတော့အခုခန္ဓာကိုယ်အာနေနေပြီပြင်ပန်းနေပြီဆိုတာလေမြင်တွေ့ရတော့ရှင်ဘုရားတခုပဲမေးမြန်းခြင်းပါတယ်လျှောက်ထားခြင်းပါတယ်ဘယ်အတွက်ကြောင့်ဒီလောက်တောင်မှကိုယ်နဲ့အသက်မငယ်ကွဲပဲနဲ့ရှင်ဘုရားဒီကြိုးကြိုးစားစားတရားကိုကျင့်တာလေခန္ဓာကိုယ်လည်းမငဲ့အသက်ကိုလည်းမငဲ့ကွက်ပဲနဲ့ဘာဖြစ်လို့ကျင့်မြတ်တာလဲအဲ့တော့အစအဆုံးပြန်ပြောပြလမ်းမှာဒုက္ခီသွားတကားတယောက်နဲ့တွေ့တဲ့အကြောင်းတရားတွေမင်းများလို့တလန်းလုံးပြောဆိုလာတဲ့အကြောင်းဆုံးကတ်ချိန်မှာမတန်တဆဈေးကြီးပေးပါလေငွေကြီးအလုံးနဲ့ဝယ်ယူဆုံးကတ်လူတန်းတဲ့အကြောင်းဒီငွေရလဲသူ့သမီးလေးသူများအိမ်မှာတော့ကကျင်းွေယူလှုပ်လှုပ်နေရတာကိုပြန်ရွေးဖို့ယူလာတယ်ဆိုတာကိုသိရတဲ့အကြောင်းပေါ့အစအဆုံးပြောပြပြီးတော့ကျေးဇူးရှင်တွေကျေးဇူးများအောင်ကျင့်တာအလူရှင်ပုဂ္ဂိုလ်တွေမှာကျေးဇူးတရားတွေများပြားလာအောင်ကျင့်ကြံကြိုးစားအထုတ်တာကိုယ့်ကိုအကျိုးလဲပြီးအလူရှင်အကျိုးလဲမပြီးဘူးလားအဲအလူရှင်တွေကဘုန်းကြီးတော်ပရိသတ်ရေကိုယ့်အကျိုးများအောင်ရည်ရွယ်ရည်မှန်းပြီးတော့လှူတာမဟုတ်တော့လည်းပဲအလှူရှင်တွေရဲ့စေတနာလှူရှင်တွေရဲ့တရားတရားငေသောအဖြစ်အကျိုးများအောင်ဘုန်းကြီးတို့ယောဂီတွေကကြင်ကြာအတုဖို့မလိုဘူးလားကြင်ကြာအတုမကိုကကြင်ပေးလေလေသူတို့အတွက်အကျိုးများလေလေပဲအလူကံပုဂ္ဂိုလ်သည်လောဘကင်အောင်ကြင်နေတဲ့သူဖြစ်မယ်ဒေါသကင်အောင်ကြင်နေတဲ့သူဖြစ်မယ်မောဟတရားတွေကင်းအောင်ကြင်ကြံနေတဲ့သူဖြစ်မဲ့ဆိုရင်အလူရှင်မှာကျေးဇူးများတယ်လောဘဒေါသမောဟကင်းပြီးသားဘုရားယန္တာအရှင်မြတ်တွေကိုလူတန်းရရင်တော့အတိုင်းမသိကိုအကျိုးများပါတယ်ခုသိကြတာတော့ဘုန်းကြီးတော်ပြိဿကြီးခုလောဘဒေါသမောဟကင်းအောင်ကျင့်နေတဲ့အလူခံပုဂ္ဂိုလ်တွေကိုမလူရဘူးလား
ดูว่าบารีกูติดตาเช่นติดตาถ้าเจ้าเจนาบาลุเจ้าท้าบีเด็กขับปริตตาจะยันต่างอารมณ์เลยมาเบปริณีมันสันวายตัวปริณีมันสันเนี่ยเจนตัวเสด็จมาติดฉันท้าเกตัวยกกลันตัวยกลองสาบานาเจนบาเดชีสวรรค์ลูเชียมเชเดดารุบันดิกาติดตา มาเป็นมามาเป็นเนี่ยที่ยกระดีมาจ้าบ้านสิเนี่ยก็ที่ท่านทักเกี่ยนั่นเชื่อมาที่ท่านนั่นสุดหรอปีไม่พอปริณีมันสันนับยันนับยี่ปีรอปริณีมันสันเนี่ยสุดเลยตัดดินจ้าเด็กก็เชื่อมีเนี่ยเด็กว่าตัดที่ตัวจะได้หนุ่มปีนั้นอารมณ์อ่ะโอ้โอ้เจเจเนี่ยกูสาบานบุญจีจิมปัญญาจีเจปุโรญา ถ้าไม่รู้ดีอยู่เราอยู่กันแล้วก็พอยโนจากกันแล้วบทที่เมื่อสุดเอ็งก็จะรอบดูมามาเป็นลมยาวเช่นมีกูได้มาดอเล่มาช่วยน่าดีทันยาบาลาชิดล่าสุดอ่ะนั่นเองแต่ต่างกันเลยไม่มีส่วนนั้นออกมาเป็นลมปริณีบางสังกันนี่ลงอ่ะเช่นติดตาก็ติดทันเกเรตุสวรรค์ดูเด็ดตายก็ ถ้ารู้บันทึกการติดตามเป็นมามาตาลีเยอะเราดีจ้าบ้าสิดีใจดังสิเลยสิเช่นเช่นชาใครอ่ะติดตามตระหนี้จ้าเราเยอะละแต่ตัวส่วนลูกเด็กเช่นเนี้ยตัวส่วนลูกคำพงไปบิดอ่ะตียาจีตัวจูมียาสีจีโลจีจีอาตุระยานาบิเตโลตีดอกวันเลวันตาเร จะดูจูบยาสีจีนลงลงมาสามมาตอบคนยังได้ในเจเนตด้วยปริญญาบัณฑิตอะไรสุดละวันเลยวันนี้เดี๋ยวพอแค่กูชิมยาตัวอาบีตัวเจ้าหน้าเกเรสุดละทุกคนจ้าละมุบานพิยาลุเลวชีรอมาโยลองอ่ะจักรละปฏิมีติจูโลยาอันนี้มาพอยโนปริญญาเย่พอยพิโยเจนังอ่ะทุกกระ ฐานะสุดละไอ้ลูกฐานะมิวพี่พูดรวยละแกลูกเชียนบอกว่าเลยศีลนาฏนาฏยาที่เราพิสูจน์พิจารณาบุรวยละไอ้ลูกคำบอกกูเรียกว่าลูกเชียนศีลนาฏนาฏยาของเงี้ยไปหรอที่ลูกพิจารณาจริงจริงอาจจะบุรวยละแล้วฐานะจำพิวไปหรอพิจารณาได้กูดูดีแต่ฐานะจำพิวไปหรอจีเจเร จุดยาดีไม่ยาวละดูอยู่อามานอดูได้ตัวยาเด็กกูดูนั่นน่ะดีกูจูมาบังกูตัวมโหที่ฮัตมาจริงจังในสิบุนั่งลงตัวนี่แต่ยาดมาดีจริงจังพ่อแม่อาตุนัยมาสิโลนั่งลงตัวงาจีเวเร่ลูกแกบอกกูอะไรงาที่ยาดมายามาตาลีลูเชนีจูมียาเมโลนั่งลงตัวนี่ ตัวเบกกูเบกนับไปลงมาสิ่งนั้นมันเบาละก็ตราดยานี่มันเบาละอันนี้พี่ยามอยู่เนี่ยขัดสินเสียบ่นั่นก็คือพอยด์ด้วยพี่นั่งเงี้ยเด็กลูกเอเชียเอเยี่ยมไม่ได้ดิเชียมยากะกัตตาบะไหลมาเดียอาทุติตัวเล็กไปส่งงานจวบเดียจีส่งงานจวบ อันนี้นายอยู่กันจะเข้ามาจีตามินนายอยู่กันจะเข้าตาเย็นหรือเปล่าจีนอยู่เลยเช่นกันตบหลุดมีอ่ะส่วนแต่งงานจังสีบามาเป็นมันสียาบุมาเกะเกะสียาเมียดันหลุดอัตตาบุพี่สีทั้งบ้านหลุดดันทุกทีส่งกิจสัตว์ดาวอยู่เลยบ่แต่นี่จะรอเช่นยามไม่ได้ส่งงานจวบแล้วนั่นนี่ลิสโซ่ด้วย ปุ่มมันยาวนี่ได้จริงๆนั่นเองสอดอีมาตามีเนี่ยสกัดอยู่ในเราเองบอกว่ากันจ้าเลยไม่พี่ได้ดูการตัวเลยตัวลุลุดอมเองมีมาเกะแต่ไม่ได้เต้นนองดอส่งงานจ้าลาเรจิงกามาที่มาด้วยลาเรดีสังอุเรียสังกาวทบะเต้นเล่นเนี่ยกังกังหม่อมเชฟอยู่ซีเจมิดอลองดูไล่ป่า แต่ว่าจะไปเช็คมีแต่ด้านสุดลุ่ยแต่มีด้วย
ပါစာမလဲဆိုတော့တို့ကတော့မနေ့စာမနေ့ညကကြံခဲ့တဲ့ထမင်းကြံတဲ့ဟင်းကြံလေးစားကြတာပေါ့အဲ့ဒါဆိုရင်အမေတဲ့နေ့လေစားတော့ဘယ်လိုလုပ်မလဲဆိုတော့ကဲနေ့လေစားကြတော့လေစကွဲထမင်းနဲ့ပုံးရင်ရှင်းစားကြတာပေါ့ဆိုပြီးတော့အမေဖြစ်တဲ့သူကသမီးချက်ပြုတ်ဖို့မာခဲ့ဒီစကားအရမိတ်တာအရှင်မြတ်ကမြေမဆုံးကရရင်နဲ့ကြားလိုက် သူလူတန်းတာကအကောင်းဆုံးအမြတ်ဆုံးပေါ့အလူရှင်နေစားသုံးနေတာကအညံ့ဆုံးကိုစားသုံးနေအလူရှင်ပုဂ္ဂိုလ်တွေကသူတို့တွေ့ကြတော့မငဲ့ကွက်ပဲနဲ့အလူခံပုဂ္ဂိုလ်တွေ့ကြတော့ဦးစားပေးပြီးတော့လှူတဲ့သဘောဒီသဘောပေါ့ဘုန်းကြီးတို့ဒါနသုံးမျိုးရှိ ทานะตหายะทานะตามิเนี่ยทาตทานะทานะตหายะဆိုတာကအလှူရှင်ပုဂ္ဂိုလ်ကကိုစားသလိုကိုသုံးသလိုเนาะကိုနဲ့ဒန်းတူထားပြီးတော့အလှူခံပုဂ္ဂိုလ်ကိုပေးလှူတာဒီทานะตหายะตหายะဆိုတာတငယ်ချင်းပဲချစ်ခင်ရင်းနေတဲ့တငယ်ချင်းတွေကြတော့ကိုနဲ့စားတူသွားတူတယ်လို့မနေဘူးလား ခွဲကြတာမရှိကိုစားသလိုသူလည်းစားသူစားသလိုကိုလည်းစားတငယ်ချင်းတွေအချင်းချင်းစားကြတော့ကြတရင်နှစ်နီးကိုနဲ့ဒန်းတူထားတာကိုကြတော့ဒါနသဟာယဒါနသာမိဆိုတာကကိုကြတော့တုံယုံတန်ယုံပေါ့အလှူကြတော့အကောင်းဆုံးအမြတ်ဆုံးကိုပေးလှူတာကဒါနသာမိ ဒါနသာမိဒါနဒါသဆိုတာကကိုကတော့ကောင်းကောင်းမွန်မွန်သုံးပြီးတော့လှူတဲ့ခါကျတော့အညံ့စားလှူတာကကျွံ့လှူတဲ့ဒါနသာမိဆိုတာသခင်အလှူဘာဟာယဒါနဝိနောပရိသတ်တငယ်ချင်းအလှူကဲဗမာလိုပြောမှာကိုနားလေတငယ်ချင်းအလှူကတစ်မျိုးသခင်အလှူကတစ်မျိုးကျွံ့လှူကတစ်မျိုးကျွံ့လို့ဆိုတာကိုအိမ်ခိုင်းစီရတဲ့သူတွေနောက်ကိုတပည့် စသည်တို့ပေါ့ကိုစားသလိုမကြွေးဘူးနည်းနည်းညံ့တာကိုကြွေးတာမျိုးကဒါသဒါနကိုနဲ့ဒန်းတူထားပြီးတော့ကြွေးမွေးလူတန်းတာကသဟာယဒါနကိုတစ်ခုပုံမကောင်းမွန်တာတွေဂယုတစိုက်နဲ့ချက်ပြုတ်စီစဉ်လောင်းလူတာကဒါနသာမိเนาะတငယ်ချင်းအလူသခင်အလူနဲ့ကျွံ့အလူ ကုတ္တိသမိအယမိတ်တာရှင်မြတ်ကိုအကောင်းဆုံးနေပြီလူတွေတရောကြတော့ဖြစ်သလိုအညံစားတွေကိုသုံးဆောင်နေကတိအလူသုံးမျိုးမှာပဲတဲ့ထဲမဲဒါနသမိသခင်အလူပါကဲကုအလူရှင်တွေကကဲကုအိမ်မှာစားတာသုံးတာထက်ယောဂီတွေကိုပိုးပြီးတော့ကောင်းကောင်းမွန်မွန်ချက်ပြုတ်လူတန်းညင်နေ ကဲတန်တန်ကားရိစုကတဲ့ခါမှာလည်းပဲအကောင်းဆုံးအမြတ်ဆုံးနေတဲ့အထူးတလဲစီစဉ်ပြီးတော့လူတာကဒါနသာမိကဲကိုစားသလောက်ကိုသုံးသလောက်မကောင်းတာကိုလူလို့ရှိရင်တော့ဒါသဒါနကျွံ့အလူကျွံ့လူသခင်လူနဲ့ဒန်းတူထားလူတဲ့တငယ်ချင်းလူဘယ်နှမျိုးကဲအခုအရာမိတ်တာရှင်မြတ်ကိုသာမိနှစ်ယောက်လူလိုက်တာက သခင်အလိုနော်အကောင်းဆုံးဒီလူပါလို့ပြောတော့အယမိတ်တန်ရှင်မြတ်ကဒီစကားကြားတဲ့အချိန်ကမှစဉ်းစားနှလုံးသွင်းနေဒီသာမိတ်ငါနဲ့ရွှေမျိုးသားချင်းတော်ရလဲမဟုတ်ပါဘူးနော်ငါစီကတစုံတရာဂျေစုတစုံတရာရှိခဲ့ဘုရားလဲမဟုတ်ပါဘူးအခုတော့ငါကိုလူတန်းနေကြတာစောင်းရှောက်နေကြတာဂယုဆိုင်နေကြတာ အမြတ်ဆုံးသောလူပဲပစ္စည်းတွေနဲ့ပေးလူနေကြတာဒီကုသိုလ်ကောင်းမှုတွေရယူခြင်းလို့ပါဘာလို့ခြင်းလို့ကဲကုသိုလ်ကောင်းမှုတွေရခြင်းလို့ဆိုတော့ကုသိုလ်ကောင်းမှုတွေများများရအောင်ငါသည်ပေါ်ပေါ်တန်တန်နေလို့မသိမှာဘူးဘာပြန်လို့ဆုံးမခံမဲနဲ့လိုင်ငူတဲ့ပြန်တရားကျင့်နေ
ကဲအလှကျူးကြီးကျင်တယ်ဆိုလို့ရှိရင်ကောင်းဆုံးတော့အလွယ်ဆုံးတော့နေရဘုန်းကြီးတို့ပြိဿာရဘာလို့ပေးရမှာအလှကဘုက္ကိုတွေဘက်ကဘာလို့ပေးရတရားဓမ္မကျင့်သုံးပေးရမှာပဲတခြားနေလာနေနဲ့ပြန်ပြီးတော့ချင်းမြောက်စီရလို့လားကဲလောကဝတ်တွေပြုကျင်ပြုမပြုကျင်နေလက်ဆောင်တွေပေးပြီးတော့ပြန်ပေးကျင်ပေးမပေးကျင်နေကိုယ်ဘက်ကတန်ဝန်ကြီးတိလသမာဓိပညာတွေဖြည့်ကျင်နေတယ်ဆိုရင်ကိုပဲ တို့အတွက်အကျိုးများအောင်ဆောင်ရွက်နေတာလို့ဒီလိုမှတ်အမှားရမိတ္တအရှင်မြတ်ကဒီတက္ကမကြီးကိုစောင့်ရှောက်မယ်တည်သားမိကိုလူကျိုးများအောင်ဗာမြလောကမှာလေးဆိုတော့ငါသည်လိုင်ကိုပြန်ငါတရားဓမ္မတွေကြိုးစားကျင့်မယ်ကျင့်ကြံပွားများအားထုတ်တော့မကြံခင်မှာယဟန္တာဖြစ်တယ်လိုင်ကိုစောင့်နှက်ကတာတုခေါ်တယ်အရှင်ဘုရား တာတုပါအရှင်ဘုရားရဲ့အလိုကိုခံယူရမယ်ဒါမီနှစ်ယောက်တော့ကောင်းကျိုးချမ်းသာတွေတိုးပွားမှာပြီးကောင်းကျိုးချမ်းသာတွေများစွာရပါတော့မေနတ်ကရှောက်ထားအယမိတ္တအရှင်မြတ်ဒီငကိုယ်တွေကကြင်ကြံနေသူအရင်တွေကကြင်နေတဲ့သူပါဒါပေမဲ့အရင်တော့ကကြင်တော့ကတရားရလားအခု သူစိတ်သူစေတနာကထွက်ထက်တန်တန်ဖြစ်နေတော့တိတ်ကိုအကျိုးများစေခြင်းနဲ့စိတ်ကောင်းကျိုးကျမ်းသာတွေဖြစ်စေခြင်းနဲ့စိတ်နဲ့ကျင့်ကြံပွားများအားထုတ်တော့ယန္တာဖြစ်ချိန်ကြည့်လိုက်တော့ဆုံးငန်းမိသေးတယ်အဲ့ကြမှာသဘိပ်ပိုက်ပြီးတော့တခါအင်းရှိပြန်ကြွအိမ်မှာဆုံးလောက်မဲ့ကလေးမလေးကစောင့်ဒီနေ့ရှင်ဘုရားနောက်ကြတယ်ခါလိုက်ဒီချိန်ဆိုရင်ရောက်ပြီပေါ့ဒါဒီနေ့ နိုင်ဝဲလောက်နောက်ကြတယ်35မိနစ်လောက်နောက်ကြတယ်စသည်ဖြင့်သူကဒီလိုစောင့်နေတဲ့ချိန်ရောက်လာမိမာတဲ့အတိုင်းကြာကြာနာနာယူသေးသေးနဲ့လောင်းလှူလောင်းလှူရတာအရင်နေ့ကလှူရတာနဲ့ဒီနေ့လှူရတာတူသေးလားအရင်နေ့ကလှူတော့ကတာမန်ယန္တပါအခုလှူရတာကယဟန္တာရှင်မြတ်နေပုံထိုင်မလို့မတူတော့ဘူးသွားပုံလာပုံလည်းမတူတော့ထူးခြားတဲ့အိန္ဒိယရတယ်ပေါ့ သူမေကညနေပြန်လာတော့မေးတယ်တမေးတယ်မနက်ကအဲ့နောင်တော်ယဟန်မိမာတဲ့အတိုင်းလောင်းလူရဲ့လားအလောင်းလူပါတယ်မေးဒီနေ့နောင်တော်ယဟန်တော်ကနောက်ကြတယ်မေးတယ်ခါတိုင်းနေတော့မတူဘူးတဲ့ဒီနေ့ကပို့ပြီးတော့ဖူးမြော်ရတာကြီးညိုစရာကောင်းတယ်လို့ပဲသွားတာလာတာအဆဆပေါ့ပို့ပြီးတော့ကြီးညိုပွဲဆောင်တယ်လို့ပဲဆိုတော့သူ့မေကတိတယ်ကဲသားတော်ယဟန်တော့ တရားရသွားပြီ။တရားရသွားလို့ရှိရင်နေတာထိုင်တာစောင့်စည်းထိန်းသိမ်းတာတွေမပြောင်းသွားဘူးလား။ပြောင်းသွားတယ်။အိန္ဒိယပို့ပြီးတော့ရှိလာ။အခုအရှင်မြတ်ကိုဓမ္မရသည့်ယန္တာဖြစ်သွားလောက်ပြီ။ဒီထင်းတဲ့အတိုင်းလေးပဲယန္တာဖြစ်တယ်။အရှင်မြတ်ကိုခါတိုင်းခါတိုင်းလူရတာတဲ့ ဒီနေ့လူရတာပို့ပြီးတော့သရတရားတွေဖြစ်ပါလေအဲ့တော့ဒီလိုဒါနမျိုးတွေဘုန်းကြီးတို့ပရိသတ်အလှူရှင်တဲ့အကျိုးများအလူခံပုဂ္ဂိုလ်တွေလည်းအကျိုးများတဲ့ဒါနမျိုးတွေခင်းရင်းတဲ့ဒါနပါမခင်းရင်းဘူးလားလူနိုင်ခဲ့တဲ့ဒါနဖြစ်နိုင်ခဲ့တဲ့ဒါနမျိုးမို့ဒုက္ခရဒါနပေါ့ခုခုနှစ်ရက်တိုင်တိုင်ဘုန်းကြီးတို့ပရိသတ်တွေ အာယုံစွမ်းနေစွမ်းအာယုံချိုနေချိုလူတန်းနေဒီနှစ်အတွက်တင်ညာတရားစခန်းမှာ၅ရက်၆ရက်တိုင်တိုင်လူတန်းခဲ့တဲ့ကုသိုလ်စုစုဒါနစောက်တည်တဲ့သီလနဲ့ပွားများကျင့်ကြံတဲ့ဘာဝနာတွေကိုနှစ်ဆန်းတည့်ရနေမှာဝါမျက်ဝါသားနဲ့သာဓုခေါ်နိုင်အောင်ဝါမျက်ဝါသားနဲ့ရည်စက်သွန်းချညာတန်ပြီးဝေကြရအောင်လို့ဘုန်းကြီးတို့เนาะတရားဏီကုန်းချုပ်ပါမယ်